ପଣରା ପଣରା ଚୁଡ଼ି, ଶାଗୁଆ ଶାଗୁଆ ଚୁଡ଼ି। ଚୁଡ଼ି ନିଅ ଗୋ ଚୁଡ଼ି। ଏ ଚୁଡ଼ି ବାଲା, ଏ ଚନ୍ଦା, ତତେ ଟିକେ ଲାଜ ଲାଗୁନି ମା? ଏ ମା, ପ୍ୟାଣ୍ଟ ସାର୍ଟ ପିନ୍ଧି କରି ଆଇଛେ ଗୋ। ଏ, ଏଇନେ ଆସିକି ପାଟି କଣ ଏତେ ଜୋରସେ କରୁଛ, ମୋ କାନ ଛିଣ୍ଡି ପଡ଼ିଲାଣି ମା। ଏ କୁହ, କେନ୍ତା ହେଲା ଯେ ଗୋ? ତମ ପାଟି ରଡ଼ି ଶୁଣି ମା। ଓହୋ। ହଏ। ପାଟି ନାଇଁ କଲେ କେନ୍ତା ଶୁନବ ତମେ ମାନେ ବୋଲୁଛେ? ଏ ଅଜା, କଣ ପାଇଁ ଏତେ ଜୋରସେ ଚିତ୍କାର କରୁଛ ସେ କଥା କହୁନା? ଓ ଶୁନ ହେନ୍ତା ହେଲେ, କାଁ କାଜେ ଏତ୍କି ଜୋରସେ ରଡୁଛେ ଯେ। ହଁ। ଏ ନନୀ ଲହର ମନି, ମୋର୍ ମାଏଝିର୍ ସାନ ବହନୀ, ଯେନ୍ତା ଲୋକେ ହେନ୍ତା ସାଇଜ୍, ମୋର୍ କାମ ଦେଖି କରି ଦେବୁ ପ୍ରାଇଜ୍, ପିନ୍ଧେଇ ଦେମି ହାତ୍କେ ଧରି, ହସି ଦେବୁ ମୁଲ୍ କରି। ଯା ମା। ଆନିଛେ ମୁଇଁ ଢିଲା ମେଲା, ଆରେ ମୁଇଁ ପରେ ଗୋ ଚୁଡ଼ି ବାଲା। ଏ ମା, ଏ ମା, ଏ ମା, ତମେ ଚୁଡ଼ି ବାଲା? ହଏ ଗୋ। ଏ ବୁଢ଼ା ଚୁଡ଼ି ବାଲା। ଗୋଟେ କଥାରେ ନାଇଁ କି ମା? ହଁ ଗୋ। ଛି ରେ ଛିକା, ଚିକେଇ ପକା, ତୋର ପରାଟାକେ ଉଲ୍ଟି ଦେଖା, ଛି। ଏ ବୁଆ। ଏ ଅଜା। ଓ। ମତେ ନା। ହଁ। ଏ, ମତେ ବା କଳା ରଙ୍ଗ ଚୁଡ଼ି ପସନ୍ଦ। ଏ ବୁଆ, ମୋ ନାତନକେ କଲିଆଟା ପସନ୍ଦ ଲାଗ୍ସି କାଁ ଲୋ? ହଏ, ହଏ। ଅଛି ତ? ହଏ ଗୋ, ଅଛି, ଆମର ବୋଝା ଟିକେ ଉତରା। ଆଲେ ଭଉଣୀ, ଯାଉନ କିଆଁ, ଏ ବୁଢ଼ାର ବୋଝାଟା ଓହ୍ଲେଇ ଦଉନ। ଆଗୋ ବୁଢ଼ା। ଆରେ ଶୁଣ ନା କିଆଁ। ଏକ ନମ୍ବର, ଏକ ନମ୍ବର ନାଚୁଛୁ ରେ ନନୀ, ଏକ ନମ୍ବର। ହେଲେ ଅଜା, ତମକୁ ତ ଆମ ଏ ଶବରପାଲିରେ କେବେ ବି ଦେଖିନଥିଲୁ, ଆଜି ପ୍ରଥମ ଥର ଦେଖୁଛୁ। ଓହୋ। ହେଲେ ଅଜା, ତମ ପରିଚୟ? ମୋର ପରିଚୟ ଶୁନବୁ? ହଁ। ଶୁନ ହେନ୍ତା ହେଲେ, ମୋର ନାଁ ହଉଛେ ପୁଚୁ କୁରକୁରେ। ଆର୍ ମୋର ଭାଇର ନାଁ ହଉଛେ ପେଲୁ କୁରକୁରେ। ଓଏ ହୋଏ। ଶୁନଲୁ? ଆର୍ ମୋର୍ ଘର୍ ହଉଛେ ଛତିଶଗଡ଼ ଦେଭୋଗ ବ୍ଲକ ବରକାନୀ। ହଏ ଗୋ। ହେଲେ ଅଜା। ମୋର୍ ପରିଚୟ ତ ଶୁନଲୁ। ହଁ। ହେଲେ ଇଥର ତୋର୍ ପରିଚୟ ଦେଲେ ଟିକେ ଭଲ୍ ହେତା। ଏ ଅଜା, ଆମେ ତ ଚାରି ଭଉଣୀ ଅଛୁ। ପ୍ରଥମେ କାହାକୁ ପଚାରିବ ଯେ, ପଚାରି ନିଅ ମା। ଠିକ୍ ଅଛେ ଗୋ ବୁଆ। ଭାବୁଥିଲି ମୁଇଁ ଗୋଟେ ମାଲଥି ଶାନ୍ତି ହେବି ବୋଲି ରେ ବୁଆ। ହେଲେ ଇ ନନୀ ତ ଚାର୍ ଚାରଟା ମାଲର ଅଫର ଦି କରି ପଲାଲା। ଲାଗୁଛେ ଇଟା ଜିଓ ଅଫର ଚାଲିଛେ ରେ ବୁଆ। ହଁ, ଲାଗି ପଡି କରି ଗୋଟେ ବି ତ ସେଟିଂ କରି ପାରବି। ଆର୍ ଯଦି ସେଟିଂ ହେଲା, ସିଓର ଫିଟିଂ କରବି। ଆର୍ ଫିଟିଂ ଯଦି ହେଲା, ଘରକେ ନି କରି ତ ବେଟିଂ କରବି। ଆର୍ ଯେନ୍ଟାକେ ସେଟିଂ କରି ଯଦି ନାଇଁ ପାରଲି, ସର୍ଗିଗୁଡ଼ାର ଭାଇ ମୋର ଲାଗି ଛାଡ଼ି ଦେଇକରି ପଲାବି ହେଲା। ହଁ, ହେଲେ ଚାର୍ ମନକେ ଚାରଟା ଧାଙ୍ଗରି ଦେଖିକରି ଗଲି ନା ମୁଇଁ ରସିଆ ବୁଢ଼ା ପୁରାପୁରି କେନ୍ଦ୍ରି। କେନ୍ ବାଟୁନ ଆରମ୍ଭ କରବି? ଇ ବାଟ, ଇ ବୁଆ। ଇ ବୁଆ, ଦେଖ ତ ଡୁମା ମନର ପୁରା ଡଗ ଡଗ ଦେଖୁଛେ ଯେ। ହଏ ଗୋ ଏ, ହଏ ଗୋ ଏ ଗଜିଆ ଟଣି। ଏ ଗଜିଆ ଟଣି। ବୁଆ ଦେଖ ତ, ଇଟା ମୋର୍ ଶାଲୀ ରେବତୀ ପରା ଦିଶୁଛେ ବୁଆ। ଏ ନନୀ, ଏ ବୁଆ। ଏତାକେ କାଲି ସୁନ୍ଦରୀ ଦେବତା ଧରଲା ନା ବୁଆ। କହିଲି ବେଲ୍ ବସାର ବେଲେ ସ୍କୁଲ ବାଟ ଝାଡ଼ା ନେଇ ଯା ବୋଲି, ଏତାକେ ନାଇଁ ମାନି କରି ଗଲା ବୁଆ। କାଲି ସୁନ୍ଦରୀ ଏକା ସ୍କୁଲଟା ଝପେଇ ହେଇଛେ ନା ବୁଆ। ହେଲେ ଇ ଯଦି କାଲି ସୁନ୍ଦରୀ ଏ, ବେଲେ ମୁଇଁ ବି କାଲା ସୁନ୍ଦରା ଏ। ବେଲେ ମୁଇଁ ହଉଛେ କ୍ୟାରେକ୍ଟରଲେସ୍ ବାବା। ନନୀ, ମୁଇଁ ତ କ୍ୟାରେକ୍ଟରଲେସ୍ ବାବା। ଆନିଛେ ମୁଇଁ ମଦ ଡବା। ମୁଇଁ ତ କ୍ୟାରେକ୍ଟରଲେସ୍ ବାବା। ଆନିଛେ ମୁଇଁ ମଦ ଡବା। ବୁଆ, ଏତାକେ ମନ୍ତର ମାରି କରି ଭଗାବାକେ ପଡ଼ବା ରେ। ନନୀ, ଇହାଦେ ଦେଖ କେନ୍ତା ମନ୍ତ୍ର ମାରୁଛେ। ଓ ମା ଟାକୁଡୁ, ମା ଟାକୁଡୁ, ତୋର ଭାଇ ତୋର ମୁଡ଼େ ସାତ ଥର ପାଡୁ, ଆର୍ ସେ ପାଡର ଗୋଏନ୍ 7 ଦିନ ପତେ ନେଇ ଛାଡୁ, ଆର୍ ତୋର ମୁନୁଷ ବଲବା ମକେ ସଡୁ, ଆର୍ ତୋର ଛୁତରେ ମୋର୍ ଇ ଗେଡ଼ାର ମାଡ଼ ପଡୁ। ଇଟା ମାରନି ଗାଏ ବୁଆ, ଇଟା ମାରନି ଗାଏ, ହେତିର୍ ଲାଗି ନେ କେନ୍ତା କରି କିକ୍ ମାରୁଛେ। ନନୀ। ହଁ। ତୋର ନାଁ କାଏଁ ନା ଗୋ? ନା ଶୁଣିକି କଣ କରିବ ମ? ନା ଶୁନଲେ? ହଁ। ବିଦ୍ୟାରାନ ସେ ସର୍ଗିଗୁଡ଼ାର ପିଲା ଚାରିଟା ସେଟିଂ କରିଦେବି। ହଏ ଗୋ, ତୋର ନାଁ ଟିକେ କହ। ଓ। ନା ଶୁଣିବ? ହଏ। ଏ ଅଜା। ଏ ଆପନ ସଜା ପନ ସଖା ଫୁଲର ଡାଲ, ଏ ଆପନ ସଜା ପନ ସଖା ଫୁଲର ଡାଲ, ଏଟା ମାରଲେ କେନ୍ତା ଦେମୁ ଲକ୍ଷେ ଟଙ୍କା। ଏ ତାକେ ମଲକଣ୍ଠ ହେଇଛେ କି? ହେଁ? ମଲକଣ୍ଠ ହେଲେ ଯୋଉ ଲୋକ୍ ଚାଲି ନାଇଁ ପାରେ। ଆପନ ସଜା ପନ ସଖା ଫୁଲର ଡାଲ, ଏଟା ମାରଲେ କେନ୍ତା ଦେମୁ ଲକ୍ଷେ ଟଙ୍କାର ମାଲ। ବୁଆ, ତୁଇ ଲକ୍ଷେ ଟଙ୍କିଆ ମାଲ, ଏ? ଘୋଡ଼ା ଖୁର୍ରେ ତୁ 4 ଲକ୍ଷ ଟଙ୍କିଆ ମାଲ ବୋଲୁଛେ। ନନୀ, ଶୁନ୍, ହେନ୍ତା ନାଇଁ ସେ। ତୋକେ 150 ରୁପିଆ ଦେଗା। 150। ନେବୁ, 30 ଟଙ୍କିଆ ପାଉଚ୍ କୁଚା ଗାଁର ଭାଟିତି ମାରିଦେବୁ, ସରଲା। ବୁଝଲୁ? ଏ ନନୀ, ହଁ। କାଏଁ ବୋଲୁଛନ୍ ଆମର ସର୍ଗିଗୁଡ଼ାର ଭାଇମାନେ? ଏ ସର୍ଗିଗୁଡ଼ାର ପିଲାରେ ମୁଇଁ ବତମ ଫୁଲା ଛାତି, ସର୍ଗିଗୁଡ଼ାର ପିଲାରେ ମୁଇଁ ବତମ ଫୁଲା ଛାତି, ଏନ୍ତା ବତରେ ଚୁମା ମାରମୁ, ସୋର କରୁଥିବୁ 1 ବଜା ରାତି। ଏ ହୀରାକୁଦର ବିଜୁଳି ବତି ସୁଇଚ୍ ଟିପି ଦେଲେ ଜଲସି, ଏ ହୀରାକୁଦର ବିଜୁଳି ବତି ସୁଇଚ୍ ଟିପି ଦେଲେ ଜଲସି, ତୋର ଏନ୍ତା ଚନ୍ଦା ମାରେ ଗାଁ ତରା ତରା। ଓଏ ବୁଆ, ଇଟା ତ କିରାନା ଷ୍ଟୋର କି ପାନ୍ ଦୁକାନ ଆଏ ଯେ ଗାଁ ତରା ତରା ମିଲବା ତୋକେ। ନନୀ, ହଁ। ହୀରାକୁଦକେ କାଁ କର ଯାଉଛୁ, ବାଟ ମୁଖିଗୁଡ଼ାକେ ଯା। ଶୁନଲୁ? ଏ ମୁଖିଗୁଡ଼ାର ବିଜଲି ବତି ସୁଇଚ୍ ଚିପି ଦେଲେ ଜଲସି, ମୁଖିଗୁଡ଼ାର ବିଜଲି ବତି ସୁଇଚ୍ ଚିପି ଦେଲେ ଜଲସି। ତୋର ଏନ୍ତା ଗନ୍ଦରୀ ମୁଲା ମାନେ ସର୍ଗିଗୁଡ଼ାର ଭାଇ ମାନକେ ଲାଇନ୍ ମାରି ଆଇଲେ ପଣେଇ ଖୁଲି କରି ମାରତି। ହେଲେ ନନୀ, ହଁ। ତୋର ନାଁ ଟିକେ କହ ରେ। ନା ଶୁଣିବ? ହୋଏ। ନା ଶୁଣିକି ଡରିବନି ତ? ନାଇଁ କା, ତୋର ନାଁ ତେ ଖିସା ଫୁଟିଛେ କି? ଏ ଅଜା। ଓ। ତାହେଲେ ଶୁଣ। ହଁ। ମୋ ନାଁ ହଉଛି ବିଜୁଲି। ତୋର ନାଁ ବିଜୁଲି? ହଁ। ବୁଆ, ଏ ତାର ନାଁ ତି ସଟ୍ ମାରଲା ରେ ବୁଆ। ଏ ତାର ନାଁ ହଉଛେ ବିଜୁଲି। ଆର୍ ଏତାକେ ଯଦି ମୁଇଁ ବିଆ ବୁଇ ହେବା ବୁଆ, ବେଲେ ମୋର୍ ସଂସାର ଯିବା ପୁରା ଉଜୁଲି। ଏତାକେ ମୁଇଁ ନାଇଁ ପାରେ ସମ୍ଭାଲି। ନନୀ ବିଜୁଲି, ତୁଇ ଯା ଚାଲି। ବାଏ। ବାଏ, I love, love, you, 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 you. ଭଲ୍ ଲାଗଲା ହୋ, ତାରଟା କୁରକୁରେ ଖାଇଲା ପର୍ ଲାଗଲା। କାଁ କରବ, ବିଜଲି କିନି 11,000 ଭୋଲ୍ଟ ଆଏ। ଯେତେବେଲେ ତାର ଯେନ୍ ବୋର୍ଡ ନାଇଁ ଥିସି କାଁ? ବୋର୍ଡ ତି ଯଦି ମୋର୍ ଚାର୍ଜର କର୍ଡକେ ଯଦି କଚକି କୁଚକା ଦେବି ବାଇ ଚାନ୍ସ, ବେଲେ ମୋର୍ ଟ୍ରାନ୍ସଫର୍ମର ପୁରା କୁରକୁରା ହେଇଯିବା ବୁଆ, ନାଇଁ ହେଇପାରେ। ହେଲେ ଇ ଗୋଟେକ ସରଲା, ଆର୍ ଗୋଟେକେ ଦେଖସି କେନେ ଗଲା ଯେ, ଏ ବୁଆ, ଭୁସ୍କି ଘନା। ଦେଖ ତ, କେଡ଼େଟା ଘନାକେ ମଡ଼େଇଛେ ହେ ଲଗେ। ଇଟା ଯଦି ଭୁସ୍କି ଘନା ବେଲେ ମୁଇଁ ବି ଚନ୍ଦରସେନା ଏ। ଯେନ ଦେଖସି ଘନା, ଆର୍ ସେନ ଭାସି ଚନା, ଆର୍ ଯେନ ଦେଖସି ଉକଲା ଖାନା, ବେଲେ ସେନ ପାସି ବଡ଼ ବଡ଼ ଦନା। ହେଥିର୍ ଲାଗି ତ କହେସନ୍ ଆମ ରାଜ୍ୟ ସାରା ଲୋକ୍, ଆଶା ପେଡ଼ରି ବୁଢ଼ା ଡେଙ୍ଗ ନକିଆ ଚନ୍ଦ୍ରସେନା। ହେଲେ ନନୀ, ଏ ଭୁସ୍କି, ଏ ଭୁସ୍କି, ହଏ ଗୋ, ଏ ପାଡ଼ରି ଚନା ଖାଇ, ଭୁସ୍କି, ବୁଆ। ଆରେ ଚାଲିଗଲେ ମଝାରୁଡ଼େ, ଚାଲିଗଲେ ମଝାରୁଡ଼େ, ଚାଲିଗଲେ ମଝାରୁଡ଼େ। ଆରେ ଚାଲିଗଲେ ମଝାରୁଡ଼େ, ଭାସି ଯାଏସି କାଦ ହୋ। କାଏଁ ଯେ ହେସୁ ଗଦ ଗଦ ରେ ମୋର୍ ଭୁସ୍କି ଲଦ, କାଏଁ ଯେ ହେସୁ ଗଦ ଗଦ ରେ ମୋର୍ ଭୁସ୍କି ଲଦ, କାଏଁ ଯେ ହେସୁ ଗଦ ଗଦ ରେ ମୋର୍ ଭୁସ୍କି। ଗଦ ଗଦ ରେ ଆମର ଭୁସ୍କି ଲୋ ତ। ବୁଆ, ଏ ଭୁସ୍କି ନି ଶୁନଲା। ଏ ନନି ଭୁସ୍କି। ଖାଇ ଖାଇ ହେଲୁ ଭୁସ୍କି, ଆର୍ ନାଇଁ ପାରୁଛୁ ଉସ୍କି। ଜାଗା ଦେନେ ଠେଙ୍ଗା ଦେବି କେ ଠୁସ୍କି, ପଲେଇ ଆଇବୁ ମୋର୍ ପାଖେ ପୁରା ଉସ୍କି। କାଁ ହେଲା ଭୁସ୍କା? ମୁଇଁ ଭୁସ୍କା କେ ତୁଇ ଭୁସ୍କି, ଦେବୀ ତୋର୍ ରୂପରେ ଜଗି ନାଇଁ ପାରୁ ଉସ୍କି। ନନି। ଏ ବୁଢ଼ା। ଏ ବୁଆ, ବୁଢ଼ା ନାଇଁ ବଲ୍, ବୁଢ଼ା ନାଇଁ ବଲ୍, ମୋର୍ ମୁଡ଼େ ହାର୍ଟ ଆଟାକ୍ ହେଇଯିବା ଦେଖ। ନନି, ତୋର୍ ନାଁ କାଏଁ ନା ଗୋ? ମୋର୍ ନାଁ ଶୁନବ? ହଏ। ଏ ଅଜା। ଓ। ଏ ଶୁଖଲା ଗଛେ ନାଚଲା କକଡ଼ା ଉଷୁନା ଚଉଲର ଭାତେ। ଶୁଖଲା ଗଛେ ନାଚଲା କକଡ଼ା ଉଷୁନା ଚଉଲର ଭାତେ। ଆର୍ ତମର ଏନ୍ତା ବୁଢ଼ା ଧଙ୍ଗରା ଗଦା ଗଦା ମୋର୍ ହାତେ। ଇଟା ପାରୁଟି ଫ୍ୟାକ୍ଟ୍ରି କି? ହେଁ? ପାରୁଟି ଫ୍ୟାକ୍ଟ୍ରି ଯେନେ ପାରୁଟି ନେ ଗଦା ଗଦା ପାରୁଟି ବାହାରୁଥିସି ନା ପେଣା ପେଣା। ଇତାର ହାତେ ବି ଗଦା ଗଦା କେଁ ବୁଆ। ନନି, ଏ ନନି, ଏ ନଡ଼ିଆ ଉପରେ ତିନିଟା କଣା, ସେଥିନୁ ଝରୁଛେ ପାନି। ନଡ଼ିଆ ଉପରେ ତିନିଟା କଣା, ସେଥିନୁ ଝରୁଛେ ପାନି। ସବେ ଜାନିଛନ୍ ମୁଇଁ ବାନେର ଗାଁର ପିଲା ବୋଲି। ତୋକେ ଗ୍ୟାରେଣ୍ଟି ପଟାବି ରେ ନନି। ଏ ଅଜା। ଓ। ବାଟର ପାଚଲା କେନ୍ଦୁ ବେଟା ବୁଟି କରି ଖାଉତା। ବାଟର ପାଚଲା କେନ୍ଦୁ ବେଟା ବୁଟି କରି ଖାଉତା। ତମର ଭୁସ୍କାନେ କାଣା ଆନିଛ ଅଜା, ଆମକେ ଟିକେ ଦେଖା ହନ୍ତା। ଠିକ୍ ଅଛେ ରେ ନନି, ଠିକ୍ ଅଛେ। ମୋର୍ ବୋଚକାନେ କାଁଟା ଆନିଛେ, ଦେଖ ହେନ୍ତା ହେଲେ। ତୋକେ ଏବେ ଖୁଲି କରି ଦେଖାବି, ଗୁଟେ ଗୁଟେ କରି ଦେଖାବି। ଶୁନ୍ ହେନ୍ତା ହେଲେ ନନି, ହେଁ? ଆରେ ରକମ ରକମ ଚୁଡ଼ି ମୁଇଁ ଆନିଛେ ଗୋ ଧାଙ୍ଗରୀ। ସସ୍ତା କରିଦେମି ତୁମର ଚେହେରା ଦେଖି କରି। ଆରେ ଚିପାଟା କି ଢିଲା ନେବୁ କହ ଗୋ ଧାଙ୍ଗରୀ। ଚୁଡ଼ି ବାଲା ମୁଇଁ ବିକି ଆନିଛେ, ତୁମେ ନିଅ ଗୋ ବାଛି କରି। ରକମ ରକମ ଚୁଡ଼ି ମୁଇଁ ଆନିଛେ ଗୋ ଧାଙ୍ଗରୀ। ସସ୍ତା କରିଦେମି ତୁମର ଚେହେରା ଦେଖି କରି। ରକମ ରକମ ଚୁଡ଼ି ମୁଇଁ ଆନିଛେ ଗୋ ଧାଙ୍ଗରୀ। ସସ୍ତା କରିଦେମି ତୁମର ଚେହେରା ଦେଖି କରି। ଚିପାଟା କି ଢିଲା ନେବୁ କହ ଗୋ ସୁନ୍ଦରୀ। ଚୁଡ଼ି ବାଲା ମୁଇଁ ବିକି ଆନିଛେ, ଚୁଡ଼ି ବାଲା ମୁଇଁ ବିକି ଆନିଛେ, ତୁମେ ନିଅ ଗୋ ବାଛି କରି। ଚୁଡ଼ି ବାଲା ମୁଇଁ ବିକି ଆନିଛେ, ତୁମେ ନିଅ ଗୋ, ତୁମେ ନିଅ ଗୋ ବାଛି କରି। ନନି, ହଁ। ଜାନଲୁ କାଁଟା ଆନିଛେ ଯେ? ହେଲେ ଇଥର ତୋର ନାଁ ଟିକେ କହ। ଶୁନବ? ହଏ। ଏ ଅଜା। ଓ। ମୋର୍ ନାଁ ହଉଛି ବର୍ଷା। ବର୍ଷା? ଏ ବୁଢ଼ା। ଓ। ଇଆଡ଼େ ସିଆଡ଼େ କାଣା ହଉଛ? ବର୍ଷା ନାଇଁ ହେବାର୍ ଯେ ଗୋ। ମୋର୍ ନାଁ ବର୍ଷା ଗୋ। ଓ, ତୋର୍ ନାଁ ବର୍ଷା କାଁ? ହଏ। ମୁଇଁ ଭାବୁଛେଁ ବର୍ଷା ହଉଛେ ବୋଲି କରି। ହେଲେ ନନି, ହଁ। ତୋର୍ ନାଁ ହଉଛେ ବର୍ଷା। ଆର୍ ବେଶୀ ପିଲାମନକେ ନାଇଁ ତରସା। ଆର୍ ତୋର୍ ଗାଲ୍ ଦୁଇଟା ହେଇଛେ ଅର୍ସା। ଆର୍ ତୋକେ ଦେଖିକରି ଭାତ୍ ଖାଇଲା ବେଲେ ଯିବା ବଡ଼ ବଡ଼ ଦୁଇ ଗରସା। ନନି, ଆର୍ ତୋର୍ ବଚକା ପେଣା ଧରିକରି ସରସା। ବାଏ। ବାଏ। ଆମେ ମିଲମୁ। ହେଁ? ବୁଆ, ସରଲା। ଆର୍ ଏ ପଟଣି ଠାଟ, ଏ ନନି ଠାଟ, ଏ ନନି ସିର୍ଲି ଗୁଡ଼େନ୍। ଓଇ, ଦେଖ ତ। ଏ ବୁଆ, ନାଇଁ ଶୁନବାର୍। ନଜର କେନ୍ତା କରି ଫିରଉଛେ। ହେନ୍ତା ନଜର ନାଇଁ ଫିରାବୁ ରେ ନନି। ଏ ନନି। ए चाँद मेरी बाहों में आ जाओ, मुझको तड़पा तड़पा के ना जाओ। मेरा दिल, मेरा प्यार को मत ठुकराओ। ନନି ଠାଟ, ବେଶୀ କଲୁ ନା ନାଟ, ମାରବି ଏବେ ଲାତ, ପଲେଇବୁ ସିଧା ମୋର୍ ବାଟ। ଏତାର୍ ଅଁଟାତି ଏଡ଼କି ବଡ଼ ଡେଣୁ ସାପଟେ ଏଡ଼କି ଡେଙ୍ଗଟା ସମି ଯାଇଛେ ବୁଆ। ହେଥିର୍ ଲାଗି ନେକେ ଡେଣୁ ସାପ ଯେନ୍ତା ଟିଅଁ ବିଟ, ଟିଅଁ ବିଟ କରସି, ଇ ବି ତାର୍ ଅଁଟାକେ ଟିଅଁ ବିଟ, ଟିଅଁ ବିଟ, ଟିଅଁ ବିଟ କରୁଛେ ରେ ବୁଆ। ଏ ଓ ଝିଅ। ଓ? ଅଣ୍ଡା ଦେ, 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 ଅଣ୍ଡା ଦେ, ଦେ। କୁକୁରା କେନ୍ତା ଭକ୍ ଭକୁଛେ ରେ ବୁଆ। ଅଣ୍ଡା ଦେ, ଦେ, ଏ ନନି, ଅଣ୍ଡା ଦେ, ଦେ, ଅଣ୍ଡା ଦେ ମା। ଆମର୍ ନନି ଫଡ଼ଫଡ଼ୁଛେ ବେଲେ ଅଣ୍ଡା ସିଓର ଦେବା, ଗ୍ୟାରେଣ୍ଟି ଦେବା। ଅଣ୍ଡା ଯଦି ଦେଲା ବେଲେ ଅମଲେଟ୍ ଫୁଟେଇ ମତେ ଖାଇବି ଆଉ। ହଁ। ଦେଖ ତ, ହଏ, ଭାଗ ରେ କୁକୁରମାନେ ଭାଗ। ଦେଖ ତ, ଆମର୍ କୁକୁରା ଅଣ୍ଡା ଦେଲା କି ନି ଦେବାର୍ ତା ଯେ ନେକେ କୁକୁରା ସିପେଟି ନେବା ଲାଗି ଲାଗଲା ନା ଯେ। ହେଲେ ମୁଇଁ ବୁଝି ନି ପାରବାର୍, ଇଟା ଗଞ୍ଜା ଅଣ୍ଡା ଦେଲା କି ପେଟି ଅଣ୍ଡା ଦେଲା? ମାତର୍ ଡାକଲା, ଗଞ୍ଜା ଡାକଲା ପରା ହୋ। ପାକ୍, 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 ପାକା, ପାକ୍, ପାକ୍, ପାକା। ହେଲେ ଦେଖସି, ଯାହା ବି ହଉ, ଗଞ୍ଜା ଯଦି ଡାକିଛେ ବେଲେ ଗଞ୍ଜା ଅଣ୍ଡା ଦେଇଥିବା। ଦେଖସି ବୁଆ କେ ଅଣ୍ଡା ଦେଇଛେ ଯେ। ଓଏ ହୋଏ। हे प्रभु! हे प्रभु! हे हरि राम कृष्ण जगन्नाथ प्रेमानंद, ये क्या हुआ? ये क्या हुआ? नहीं, नहीं, ये क्या हुआ? 2020-21 ଥି ଗଲା କରୋନା ମହାମାରୀ, ଆର୍ ଆମର୍ ନନି ପିଲା ଆସିକରି ସର୍ଗିଗୁଡ଼ା ଗାଁଥି ଦେଲା ଗୋଟେ ଅଣ୍ଡା ପାରି। ବୁଆ, ଇଟା କେଁ ଅଣ୍ଡା ରେ? ଲିଙ୍ଗ ସମଧି, ଇଟା ତମେ ଏକା ଚିହ୍ନବ ବୁଆ, ତମର୍ ଲାଖବେଲି ନେ ଥିଲା ଲୋକେ। ଡଙ୍ଗର ତଲିଆ ଲୋକ୍ ବନେ ଚିହ୍ନବ, ଇଟା ଟେଣକ ଅଣ୍ଡା ବାର ଦିଶୁଛେ। କେଁ ଅଣ୍ଡା ଇଟା? ଏ ନନି, କେଁ ଅଣ୍ଡା ରେ ଇଟା? ଏ ଅଜା, ତମକୁ ଏତିକି ବି ଜଣା ନାଇଁ? ହେଁ? ଏଇ ଅଣ୍ଡାଟା ମୁଁ ଦେଇଛି, ମାନେ ଏଇ ଅଣ୍ଡାଟା ମୋର। ଓ, ତୁଇ ଦେଇଛୁ? ମୁଇଁ ଇଟା ଛେଲ୍ ଅଣ୍ଡା ବୋଲୁଥିଲି ନା ରେ। ନେଇ ମା, ଦିଶବାକେ ତ ଏଟା ଘୁଷୁରି ଅଣ୍ଡା ଏମିତି ଲାଗୁଛି, ବାକି ଏଟା ମୋର ଅଣ୍ଡା ଏ। ବେଲେ ତୁଇ ଘୁଷୁରି ଅଣ୍ଡା ବି ଫୁଟାସୁ ବଲ୍। ଓଏ, ଲାଗୁଛେ ଇଟା ଘୁଷୁରିକେ ପ୍ୟାର ପୁରି କରୁଥିଲା ହେବା। ନାଇଁ, ନାଇଁ, ସେ ଅଣ୍ଡାଟା ଦେଲା। ହଁ। ଥୋ, ମୋର୍ ପାଖେ ଥୋ, ମୁଇଁ ଉଷମାବି ରେ। ନାଇଁ, ନାଇଁ, ଦେଲ। ତୁଇ ନେବୁ? ଏ ବୁଆ, ଏ ବୁଆ। ଦେଖିଆ ସଗାଇ ଗାଲ। ଏ ବୁଆ, ର, ର, ର। ଆରେ ଇ ବୁଢ଼ା ମୋର୍ ଅଣ୍ଡାକେ ବେଟି କା ନି ଯାଇସି। ମଲା ରେ। ନାଇଁ, ନାଇଁ, ଏତାର କେନ୍ ମୁନୁଷ ମଲା ଗୁନା ନାଇଁ କି? ଏ ବୁଆ, ଏ ବୁଆ କର କାନ୍ଦୁଛେ। ମରଣା ଦିଦିଆ ଗୋ, ନାଇଁ ତମର ମୁଡ୍ ଫୁଟେଇ ଦେବି। ହଁ, ଠିକ୍ ଅଛେ ବୁଆ। ଫୁଟା ଫୁଟି ନାଇଁ କର ବୁଆ, ଧର। ଧର, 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 ଧର। ତୁଇ ଏକା ଉଷ୍ମା, ଏ ବୁଆ, ଉଷ୍ମା ବୁଆ। ବୁଆ ଗୋ ଦେଖ ତ, ଥାପର ମାରଲା ପରା କହୁଛେ ଯେ। ହେଲେ ଅଜା। ଓ। ହେଲେ ଜାଣିଛ? କେଁଟା ଗୋ? ତୁମକୁ ଦେଖି ନା, ହଁ। ମୋ ଛାତି ଭିତରଟା ନା, ହଁ। କଣ ଗୋଟେ ହେଇଯାଉଛି। କେଁଟା ହଉଛେ ଗୋ? ଏ ଅଜା। ଓ। ମୋ ଛାତି ଭିତରର ଫିଲିଙ୍ଗସ୍ କହିବି? ହଁ। ଥ, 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 ଥ। ଏ ଅଜା। Close your eyes. ଏ ଅଜା, ଆଜି ନା ତମେ ଭାରି ହଟ୍ ଦେଖାଯାଉଛ। ହେନ୍ତା ହେଲେ ବିନା ପାଏନ୍ ଗାବି କରି ପିଇ ଦେ ଗୋ। ଆଉ ତୁମକୁ ଦେଖି ନା ମୋ ଛାତି ଭିତରଟା କଣ ଗୋଟେ ହେଇଯାଉଛି ମା। ଏ ଅଜା, ମୋ ଛାତି ଭିତରଟା ନା ଧା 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 ହେଇଯାଉଛି। ଏ ମା, ମୋ ଛାତି ଫୁଟିଗଲା। ଏ ରେବତୀ, ଧର ରେବତୀ, ଆମ ଛାତି ଫୁଟିଗଲା। ଆମ ଛାତି ଫୁଟିଗଲା ମା। ନି ଫୁଟି, ନି ଫୁଟି ରେ, ନି ଫୁଟି, ନି ଫୁଟି, ମୋରଟା ନି ଫୁଟି। ଏ ଅଜା, ତମ ମୁଣ୍ଡ ଫାଟିକି ରକ୍ତ ଯାଉଛି ମା, ଦେଖି ପାରୁନ କି? ଏ ମା, ହୁଏତ କେତେ ରକତ ବାହାରୁଛେ ବୁଆ। ହଁ, ହେଲେ ଅଜା, ଓ। ତମେ ଦୁସରାଟା ଭାବୁଥିଲ କେଁ? ନି, ଦୁସରାଟା ନି ଭାବୁଥିଲି। ସତେ? ହଏ। ହେଲେ ଅଜା, ଓ। ଆଉ ଗୋଟେ କଥା କହିବା ତ ମୁଁ ଭୁଲି ଯାଇଥିଲି। କେନ୍ଟା କହିବାଟା ଭୁଲି ଯାଇଛୁ? ଏ ଅଜା, ଓ। ଇ ମୋ ଚେହେରାନେ ଅଛେ ଗୋ ଯାଦୁ। 8 ଦିନ ହେଲାନ ଗନ୍ଧୁଛୁ ଢୋର ଢୋର, କେବେ ନାଇଁ ଗାଧୁ। ଥରେ ଦେଖିଦେଲେ ଅଜା ଗୋ, ଭୁଲି ନେଇ ପାରୁ। ହାନ୍ଦରେ ବସା ଚୁନି। ଏ ଅଜା, ଇ ମୋ ଚେହେରାନେ ଅଛେ ଗୋ ଯାଦୁ, ଇ ମୋ ଚେହେରାନେ ଅଛେ ଗୋ ଯାଦୁ। ଥରେ ଦେଖିଦେଲେ ଅଜା ଗୋ, ଭୁଲି ନେଇ ପାରୁ। ଥରେ ଦେଖିଦେଲେ ଅଜା ଗୋ, ଭୁଲି ନେଇ ପାରୁ। ଯାଉଛେ ଇସାରା, ଏ ମୋର୍ ବାଉରା, ଝୁରି ହେଉଥିବୁ ଦେଖି ମୋ ଚେହେରା। ଯାଉଛେ ଇସାରା, ଏ ମୋର୍ ବାଉରା, ଝୁରି ହେଉଥିବୁ ଦେଖି ମୋ ଚେହେରା। ଏ ତୋର୍ ଦିଲ୍ ଭିତରେ ରହିଯିବି ଜାନିଥିବୁ। ଜେନା ଗୋ ଅଜା। ଓ। ଇ ମୋ ଚେହେରାନେ ଅଛେ ଗୋ ଯାଦୁ, ଇ ମୋ ଚେହେରାନେ ଅଛେ ଗୋ ଯାଦୁ। ଥରେ ଦେଖିଦେଲେ ଅଜା ଗୋ ଭୁଲି ନାଇଁ ପାରୁ, ଥରେ ଦେଖିଦେଲେ ଅଜା ଗୋ ଭୁଲି ନାଇଁ ପାରୁ। ହେଲେ ନନୀ। ହଁ। ଜାନଲି ହେଲା ତୋର ନାଁ। ମୋ ନାଁଟା ହେଲା। ହଁ। ଟିକି। ଟିକି। ହଏ, ହଏ। ଆର୍ ଆନିଛେ ମୁଇଁ ଚୁଡ଼ି ବିକି। ସତେ? ଦେମି ତୋର ହାତକେ ଧରି ଢୁକି। ଆରେ ନନୀ, ଆଜି ପତେ ମୁଇଁ କାହାର ଉଧାର ନି ରଖେ ବାକି। ଓକେ ଅଜା। ଓକେ ଅଜା। ବାଏ। ବାଏ। Take care. Okay. କାଁ କେୟାର ବଏଲା? ବାଃ, ମୁଇଁ ମେଡିକାଲ କେୟାରକେ କାଁଟା ବୋଲୁଥିଲି ନା। ଯା ହଉ, ଗଲା ଆର୍ ଗୋଟେ। ଏ ବୁଆ, ଝକମକ। ଏ ନନୀ, ଏ ନନୀ ରୂପ ସୁନ୍ଦରୀ। ଓ ଗୋ ଏ, ଇବାର ଟିକେ ଆ। ଆରେ ନନୀ ଆ, ନାଇଁ ଆସୁ, ମୁଇଁ ଯିବି, ମୁଇଁ ବି ନି ଯାଏ। ସର୍ଗିଗୁଡ଼ାର ଭାଇମାନକେ ପଟାବି। ଓ ଦଦାମାନେ, କିଏ କିଏ ଅଛ ଯିବା ଲୋକ୍? ଖାଲି ଥିଲାଟା ମାନେ ଯିବ ନି, ତମର ଗର୍ଲଫ୍ରେଣ୍ଡ ମାନେ ଖରାପ ଭାବବେ ଦେଖ। ନନି, ମୁଇଁ ଏକା ଯିବି। ଠିକ୍ ଅଛେ ହେନ୍ତା ହେଲେ। ନା, ଜଗଲା ଆରି ପାଖେ ଡାକୁଛେ ବେଲେ ଜଗଲତି ପୁରା ମକର ନା ଟୋଟାଲ ଠିଆରେ ଠିଆରେ ଆରେ, ହଁ। କେନେ ଯାଇଥିଲୁ ରେ ନନୀ? ଏ ଅଜା। ଓ। ମୁଁ ବା ଯାଇଥିଲି ମା। କେନ୍ତିକେ ଗୋ? ଏ ମା, ଛି। ହଁ। ସେଇଟା କଣ ତମକୁ କହିବି ନା? ବେଲେ ତୁଇ ଛି କରି ଯାଇଥିଲୁ? ଏ ଅଜା। ଓ। ମୁଁ ମୋ କାମରେ ଯାଇଥିଲି। ହଁ, ହଁ, ଠିକ୍ ଅଛେ। ହେଲେ ନନୀ। ହଁ। ତୋର ନାଁ ଟିକେ କହ ରେ। ଏ ଅଜା। ଓ। ନା ଶୁଣିବ ନା? ହଏ। ଏ। ଓ। ଚନ୍ଦା ବୁଢ଼ା ବୁଢ଼ା। ଏ ବୁଆ। ଉଚୁକ। ମୁଇଁ ବୁଢ଼ା ହେଲେ ବି ଏବେ ବି ପୁରା ଧଙ୍ଗରା ଅଛେ ରେ ନାନୀ। ନାଇଁ, ସେ ସବୁ କିଛି ଚଳିବନି ମା। ନାଇଁ, ନାଇଁ, ଚଲବା। ଏ ଅଜା। ଓ। କଥାରେ ଅଛି ପରା। କେଟା ଗୋ? ସେଇଟା ବି ଜାଣିନାହ? ହଁ। ଏ। ଓ। ଏ ପଟା ତ ପଟା, କୁର୍ଲି ପଟା, ଆହୁରି ପଟାଟେ। ପଟା ତ ପଟା, କୁର୍ଲି ପଟା, ଆହୁରି ପଟାଟେ। ଏକଲା ତୁକଲା ଆସବା ଯା କହିମି କଥାଟେ। ନନୀ। ହଁ। ପଛେ କହିବୁ କାଁ କଥା, ତୋକେ କଥା ଗୋଟେ କହୁଛେ ଶୁନ୍ ହେନ୍ତା ହେଲେ। ଏ ମା। ହଁ। ଏ ନନୀ। ହଁ। ଏ ଲାଲ ଗୋଲ ଗୋଲ ପଲସା ଫୁଲ ଦୂରକେ ଦିଶେ ଲାଲ। ଲାଲ ଗୋଲ ଗୋଲ ପଲସା ଫୁଲ ଦୂରକେ ଦିଶେ ଲାଲ। ତୋର ଏନ୍ତା ଭାଙ୍ଗରି ଦେଖି ଇ ବୁଢ଼ା ଥିପଡ଼ି କରୁଛେ ଲାଲ। ହେଲେ ନନୀ। ଏ ଅଜା। ଓ। ତୋର ନାଁ ଟିକେ କହ ରେ। ମୋ ନାଁ? ହଏ। ଏ। ଓ। ଏତେ ଶୀଘ୍ର? ହଏ। ତାହେଲେ ଠିକ ଅଛି ମା। ହଁ। ଏ ଅଜା। ମୋ ନାଁ ହେଉଛି ନା? ହଁ। ମୋ ନାଁ ହେଉଛି ଫୁଲ। ଏ। ଓ। ଏ ଗାଁରେ ଯେତେ ଲୋକ ଅଛନ୍ତି ନା? ହଁ। ଏ ସମସ୍ତେ ମତେ କରନ୍ତି ଗେଲ ମା। ଓହୋ, ତୋର ନାଁ ହଉଛେ ଫୁଲ। ହଏ। ଆର୍ ତୁଇ ହଉଛୁ 3 ଟଙ୍କିଆ ମାଲ। ଆର୍ ତୋକେ ସବୁ ଲୋକ କରୁଛନ୍ ଗେଲ। ହଁ। ହେଲେ ନନୀ, ସବୁ କଥା ଶୁନଲି, ଜାନଲି, ହେଲେ ମୁଇଁ ଯେନ୍ କାମ ଲାଗି ଆସିଛେ, ସେ କାମ ଟିକେ ଶୁନ ରେ। ଏ ଅଜା। ଓ। ଏମିତି କୋଉ କାମ ରହିଯାଇଛି ମା? ଆଚ୍ଛା ନନୀ ମାନେ। ହଁ। ତମେ ତ ଚାରଟା ଟୁକେଲ ଅଛ, ତମର ଭିତରେ ଆର୍ ଗୋଟେ ଯେନ୍ ସୁନ୍ଦରୀ ଟୁକେଲ ଥିଲା ଯେ, ନିଲିଆ ଡ୍ରେସ ପିନ୍ଧି କରି, ସେ ଟୁକେଲ କିଏ ଟିକେ କହ। ଏ ଅଜା। ଓ। ଯୋଉ ସୁନ୍ଦରୀ ଝିଅଟି ନଥିଲା, ସେ ହଉଛି ଆମର ଏଇ ଶବରପାଳିର ରାଜା ଜେମା। ଓହୋ, ଯେ ତମର ସେ ରାଜା ଜେମା କେ ମୋର ଭଞ୍ଜା ସାଙ୍ଗେ ସେଟିଂ ହେଇପାରବା କେ? ନା ଗୋ, ଜମା ହେଇପାରିବନି। କେଁ ହେଲା ଯେ ବିହା କରିଦେମୁ ଗୋ? ଓ। ଆମ ଜେମା ନା ଦେଖିବାକୁ ରାଜକୁମାରୀ ପରି ମା। ମୋର ଭଞ୍ଜା ବି ଦେଖିବାକୁ ରାଜକୁମାର। ସତରେ? ଓଏ। ଏ। ଓ। ତମ ଭଞ୍ଜା ସତରେ ଦେଖିବାକୁ ଭାରି ସୁନ୍ଦର। ହଁ, ବେଶୀ ସୁନ୍ଦର, ପୁରା ଗୁଲାମଲା ହାତୀ ଭଳିଆ ସୁନ୍ଦର। ଏ ମା। ଏ ଅଜା। ଓ। ଭଲରେ ଭଲରେ କହିଦଉଛି ମା। ହଁ। ଏ ଜାଗା ଛାଡ଼ି ଚାଲି ଯା। କାଁ ହେଲା ଯେ? ପ୍ରସ୍ତାବ ନି କରାଇଛେ? ପରି ଭଣଜା ସହିତ ନା। ହଁ। ଆମ ଜେମାର ମିଳନ ହେଇପାରିବନି। ହେଇପାରବା। ହେଇପାରିବନି, ହେଇପାରିବନି। ହେଇପାରିବ, ହେଇପାରିବ, ହେଇପାରିବ। ଏମିତିରେ ମାନିବୁନି ତ? ନି। ଏ ଭଉଣୀମାନେ, ଦେଖୁଛ କାଣା ମା, ଏ ବୁଢ଼ାକୁ ଧରୁନା, ତା ଧୋତିଟା ଖୋଲିବାମ୍ ନା। ଏ ବୁଆ, ନାଇଁ, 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 ମୁଇଁ ଭିତରେ ପ୍ୟାମ୍ପର୍ସ ନାଇଁ ପିନ୍ଧଲାର। ଏ ବୁଆ, ପ୍ୟାମ୍ପର୍ସ ନାଇଁ ପିନ୍ଧଲାର ଗୋ ରାଣୀ ମାନେ, ଛାଡ଼ ଗୋ। ଏ ଗୋ ଛାଡ଼, ଏ ସରକିଗୁଡ଼ାର ଦଦା ମାନେ ଧୋ ହୋ, ଏମାନେ ମକେ ବଲାତ୍କାର କରିଦେବେ ବୁଆ, ଛାଡ଼ ଗୋ, ଏ। ଏ ଗୋ ମନୁଷ୍ୟ, ଛାଡ଼। ଆଲୋ, ଏ ସାଙ୍ଗମାନେ।